ଇଟା ହଉଛେ ଆପକ୍ଷୟ ଘାଟରେ ନୂଆ କରି ତିଆରି ହଉଥିବା ଜଗନ୍ନାଥ ମନ୍ଦିର। ଆସୁନ୍ ଦେଖମା। ଦେଖୁନ୍, ଇଟା ମନ୍ଦିରର ଲାଗି ଇଟା କମିଟି ଗଠନ କରାହେଇଛେ। ଆଉ ଇଥିର୍ ବ୍ୟାନରଟେ ଇଟା ଦିଆହେଇଛେ। ଦେଖୁନ୍, ଯାଉଁ ଦେଖମା ମନ୍ଦିର ଭିତର। ଦେଖୁନ୍, ଇଟା ତିଆରି ଚାଲିଛେ ଇଟା। 4 ତାରିଖ ଇତାର ରତ୍ନ ମୁଦକ ଅଛେ। ଆଉ କୋଭିଡ କଟକଣାର ଲାଗି ପବ୍ଲିକ ଦର୍ଶନ ମନା ଅଛେ। ଖାଲି କମିଟି ଆରୁ କର୍ମକର୍ତ୍ତା ଗଣମାନେ ଏଥି ରତ୍ନ ମୁଦକ କରବେ। ଚାଲୁନ୍ ଦେଖମା। ତିଆରି ଚାଲିଛେ କାଲି ମନ୍ଦିର, ଦେଖୁନ୍। ଇଟା ହଉଛେ ଆମର୍ ମନ୍ଦିର୍, ଯେନେ କି ଜଗନ୍ନାଥ ବିରାଜମାନ କରବେ, କାଳିଆ, ବଳଭଦ୍ର, ସୁଭଦ୍ରା। ଦେଖୁନ୍, ବଢ଼ିଆ କାରୁକାର୍ଯ୍ୟ ହେଇଛେ। ଦେଖୁନ୍, କବାଟ ଗୁଟେ କେନ୍ତା ବଢ଼ିଆ କାରୁକାର୍ଯ୍ୟ ହେଇଛେ ଦେଖୁନ୍। ଇଟା ଆମର୍ ପାପକ୍ଷୟ ଘାଟର ଜଗନ୍ନାଥ ମନ୍ଦିର। ଦେଖୁନ୍, ଇଟା ହଉଛେ ଗର୍ତ୍ତ ଗୃହ, ଯେନେ କାଳିଆ, ବଳଭଦ୍ର, ସୁଭଦ୍ରା ବିରାଜମାନ କରବେ, ସେ ଜାଗା ଇଟା। ଇଟା ହେଲା ରତ୍ନ ସିଂହାସନ, ଯେନେ ପ୍ରଭୁମାନେ ବିରାଜମାନ କରବେ ଇଟା। ଦେଖୁନ୍। ଇଟା ହେଲା ରତ୍ନ ସିଂହାସନ ହେ ଇଟା। ଦେଖୁନ୍। ଯାଉଁ, ତାପରେ ତଲକେ ଯିମା, ଦେଖମା। ଚାଲୁନ୍ ଦେଖମା ହନୁମାନ ମନ୍ଦିର ଆର୍ କପିଳେଶ୍ୱର ମନ୍ଦିର, ପାପକ୍ଷୟ ଘାଟର। ତାପରେ ବରଗଛରେ ଯେନ୍ ପାପ ମୋଚନ ଲାଗି ଯେନ୍ ଛିଙ୍ଗିଲସନ୍, ପାପରୁ ମୁଖ୍ୟ ହେସନ୍, ସେଟା ଗଲେ ଦେଖାମା। ଦେଖୁନ୍, ଇଟା ବଜରଙ୍ଗ ବଲି ମନ୍ଦିର। ପୂଜାରୀ ବର୍ତ୍ତମାନ ମନ୍ଦିରକେ ଯାଉଛନ୍, ପୂଜା ପାଠ କରବେ। ଟିକେ ବଜରଙ୍ଗ ବଲି, ବାବା ବଜରଙ୍ଗ ବଲି। ଦେଖୁନ୍। ଫଟୋ ଖିଚିଛନ୍, ଫଟୋ ଖିଚିଛନ୍, ଦେଖ ତ। ଫଟୋ ଖିଚିଛନ୍। ମୋର୍ ବାପାକେ ଦେ। ମୁଇଁ ଗୁଟେ। କେନ୍ ବାଟେ, ଇ ବାଟେ? ଇଟା ଆମର୍ ପାପକ୍ଷୟର କପିଳେଶ୍ୱର ମନ୍ଦିର, ଚାଲୁନ୍ ଦେଖମା। ବନ୍ଦ ଅଛେ। ଦେଖୁନ୍, ବନ୍ଦ ଅଛେ ଇଟା। ମହାନଦୀ ଟିକେ ଦେଖୁନ୍, ମନୋରମ ଦୃଶ୍ୟ। ଯେନ୍ଟା କି ଇଆଡୁ ଛିଙ୍ଗିସନ୍ ଆର୍ ପାପ ମୁକ୍ତ ହେସନ୍। ଇଟା ସେ ପ୍ରାୟ ଦେଖୁନ୍, ମୁଇଁ ଇଟା ଯାଉଛେଁ, ସେ ବାଟେ ଇଟା ଛିଙ୍ଗଲି କରି ମୁଇଁ ଇଟା କଲେ କଲେ କରି ଯାଉଛେଁ। ଦେଖୁନ୍, ଗୁଟେ ଛିଙ୍ଗଲୁଛେଁ। ପାରମି କି ହୋ? ଦେଖୁନ୍, ଇଟା ସେ ପାପମୋକ୍ଷ ବରଗଛର ସୁରୁଙ୍ଗ।